ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ້າ ມາພົບພໍ້ກັບຊ່ອງສາວຕຸກ Channel ອີກຄືເກົ່າເດີ. ມາພົບພໍ້ກັນໃນຊ່ວງເວລາປະມານ 6 ໂມງກວ່າໆເດີພີ່ນ້ອງ. ເພິ່ງຈະເຮັດວຽກແລ້ວພີ່ນ້ອງ ເກືອເປັດເກືອໄກ່ ຫົດຜັກເນາະພີ່ນ້ອງເນາະ ຫົດຜັກແລ້ວລຽບຮ້ອຍແລ້ວກະມາຖ່າຍຄລິບເນາະພີ່ນ້ອງເນາະ. ໃຈກໍຢາກຖ່າຍຕັ້ງແຕ່ເມື່ອຄືນນີ້ແຫຼະພີ່ນ້ອງ ບໍ່ໄດ້ຖ່າຍເນາະພີ່ນ້ອງ ຄົນນ້ອຍສໍ້ ສາວຕຸກກໍເລີຍປ່ຽນມາຖ່າຍເອົາຕອນເຊົ້າເອົາເນາະພີ່ນ້ອງເນາະ. ແລ້ວມາມື້ນີ້ພີ່ນ້ອງ ເຮົາກໍຈະມາເວົ້າມາຈາເຖິງເລື່ອງຄອບຄົວສີວິໄລ ຫຼືເລື່ອງຂອງນ້ອງທິດາດາວກັນຄືເກົ່າເນາະພີ່ນ້ອງເນາະ. ຄືເຮົາໄດ້ຮູ້ໄດ້ເຫັນກັນແຫຼະພີ່ນ້ອງ ວ່າທິດານ້ອຍຂອງເຮົາກະມາຢູ່ທີ່ປະເທດໄທກະປະມານຫຼາຍເດືອນແລ້ວເນາະພີ່ນ້ອງເນາະ. ນ້ອງກະມາຮ້ອງເພງ ມາທຳຕາມຄວາມຝັນຂອງນ້ອງ ກະຄືການເປັນນັກຮ້ອງເນາະພີ່ນ້ອງເນາະ. ແລ້ວທາງພໍ່ຄູສີວິໄລກະດູແລນ້ອງດ້ວຍຄວາມຮັກ ດູແລນ້ອງດ້ວຍຫົວໃຈ ຊ່ຳພໍ່ດູແລລູກມາໂດຍຕະຫຼອດເນາະພີ່ນ້ອງເນາະ. ແລະມາວັນໜຶ່ງພີ່ນ້ອງ ທາງພໍ່ຄູສີວິໄລກະຄື ເຖິງອະນາຄົດ ເຖິງນ້ອງຈະເປັນນັກຮ້ອງທີ່ມີຊື່ສຽງດັງ ແຕ່ວ່າການສຶກສາກະຕ້ອງສຳຄັນເນາະພີ່ນ້ອງເນາະ. ແລະທາງພໍ່ຄູສີວິໄລກະຄືໄດ້ພານ້ອງນະໄປເຂົ້າໂຮງຮຽນເນາະພີ່ນ້ອງ. ພໍເຂົ້າໂຮງຮຽນແລ້ວ ແລ້ວກະຄືແບບວ່າເຫັນພັດທະນາການຂອງນ້ອງ ນ້ອງໄປໄດ້ສວຍ ໄປໄດ້ດີເນາະພີ່ນ້ອງເນາະ. ທາງພໍ່ຄູສີວິໄລເພິ່ນກະປຶກສາກັນກັບແມ່ເພິ່ງເນາະພີ່ນ້ອງເນາະ ວ່າເຮົາຄວນແບບວ່າຈະຊ່ວຍເຫຼືອທາງໂຮງຮຽນເນາະພີ່ນ້ອງເນາະ. ນັ້ນກະຄືທາງພໍ່ຄູສີວິໄລກະພາກັນຕັດສິນໃຈເອົາເງິນກ້ອນໜຶ່ງເນາະພີ່ນ້ອງເນາະ ໄປຊ່ວຍເຫຼືອໂຮງຮຽນເນາະພີ່ນ້ອງ ເພື່ອຕອບແທນ ຫຼືຂອບຄຸນທີ່ທາງໂຮງຮຽນນະ ເປີດໂອກາດດີໆໃຫ້ກັບທິດາລາວໄດ້ໄປຮຽນໜັງສືຢູ່ທີ່ໂຮງຮຽນເພິ່ນເນາະພີ່ນ້ອງເນາະ. ກະຄືທາງໂຮງຮຽນບໍ່ໄດ້ຮຽກຮ້ອງເນາະພີ່ນ້ອງ ພໍ່ຄູສີວິໄລເພິ່ນກະບອກມາວ່າ ທາງໂຮງຮຽນບໍ່ໄດ້ຮຽກຮ້ອງຫຼືຢ່າງໃດ ແຕ່ວ່າທາງພໍ່ຄູນະ ເພິ່ນຢາກຊ່ວຍເຫຼືອເນາະພີ່ນ້ອງ. ຈະເປັນເງິນຈຳນວນທີ່ບໍ່ຫຼາຍ ແຕ່ວ່າເພິ່ນຊ່ວຍດ້ວຍໃຈເນາະພີ່ນ້ອງເນາະ. ເຊິ່ງເຫັນຄລິບນີ້ແລ້ວ ແລ້ວກະເປັນຕົວຢ່າງທີ່ດີໆຕໍ່ສັງຄົມເນາະພີ່ນ້ອງເນາະ. ໄປພີ່ນ້ອງ ດຽວເຮົາໄປຊົມຄລິບນີ້ໄປນຳກັນເນາະພີ່ນ້ອງ. ເປັນຄລິບຂອງພໍ່ຄູສີວິໄລ ເພິ່ນກະໄດ້ໄປເວົ້າຈາກັບທາງຄູ ຫຼື ຜອ ໂຮງຮຽນເນາະພີ່ນ້ອງ ກ່ຽວກັບການເອົາເງິນນະມາມອບໃຫ້ກັບທາງໂຮງຮຽນເນາະພີ່ນ້ອງເນາະ. ໄປພີ່ນ້ອງ ດຽວເຮົາໄປຊົມຄລິບນີ້ໄປນຳກັນເລີຍເດີ. ກ່ອນອື່ນໝົດ ສາວຕຸກເອງກະຕ້ອງຂໍອະນຸຍາດທາງເຈົ້າຂອງຄລິບທີ່ຈະເອົາຄລິບນີ້ລົງມາເຜີຍແຜ່ຕໍ່ເນາະພີ່ນ້ອງເນາະ. ໄປພີ່ນ້ອງ ດຽວເຮົາໄປຊົມຄລິບນີ້ໄປນຳກັນເລີຍເດີ. ວັນນີ້ผมในนามผู้ปกครองของน้องธิดาลาว แล้วก็ทางสถานศึกษา อันนี้ยืนยันก่อนนะครับว่าทางโรงเรียน ทางสถานศึกษา หรือว่าหน่วยงานของโรงเรียนที่นี่นะครับ ไม่ได้เรียกร้องอะไรจากน้องธิดาลาวหรือจากพ่อครูแม่พึ่งนะครับ ไม่ได้เรียกร้องอะไรนะครับ แต่ว่าเราเต็มใจที่จะตอบแทนนะครับ เต็มใจที่จะตอบแทนทางโรงเรียนนะครับ ที่ให้โอกาสน้องได้มาศึกษาที่นี่ น้องได้มามีความรู้ มาเรียน มาอะไรอยู่ที่นี่นะครับ อยู่ภายใต้การดูแลของคุณครูที่นี่ เราก็เลยเล็งเห็นความสำคัญว่าถ้าหากเรามาตรงนี้ เบื้องต้นคือเราไม่อยากให้เกิดคำครหาว่าใช้ภาษีของคนไทย แต่ว่าเอามาสิ้นเปลืองกับคนลาว ซึ่งเป็นคนต่างบ้านนะครับ เราก็เลยป้องกันตรงนี้ว่าไม่อยากให้คุณครูหรือว่าให้เจ้าหน้าที่ที่อยู่ตรงนี้เนี่ยต้องได้รับคำครหา เราก็เลยหาวิธีว่า เราหาได้เท่านี้ก็ต้องให้เท่านี้ก่อนนะครับ คือเบื้องต้นเราอยากจะตอบแทนน้ำใจที่งดงามของแผ่นดินไทยก่อนนะครับ ที่โดยเฉพาะพ่ออยู่หัวเนาะนะครับ พ่ออยู่หัวผู้ท่านได้มีเมตตาให้กับทุกชนชาตินะครับ ได้เข้ามาพึ่งพระโพธิสมภารของท่านนะครับ ในแผ่นดินไทย น้องธิดาลาวก็เป็นอีกคนหนึ่งนะครับ ที่ได้มาพึ่งบารมีของท่านนะครับ ถึงแม้ว่าวันนี้เราไม่มีมาก แต่เราอยากจะตอบแทนพื้นที่ เราอยากจะตอบแทนโดยเฉพาะคณะครูนะครับ ที่ดูแลน้องธิดาลาว ที่ให้โอกาสน้องธิดาลาวได้มาเรีຍນที่นี่นะครับ ก็ไม่มีอะไรซับซ้อนนะครับ แล้วก็ขอยืนยันผ่านตรงนี้อีกทีหนึ่งนะครับ ว่าโรงเรียนหรือเจ้าหน้าที่หรือบุคลากรในตรงเนี้ย ในที่โรงเรียนบ้านเกิ้งคุรุราษฎร์ตรงเนี้ย ไม่ได้เรียกร้องอะไรจากพวกเรานะครับ แต่พวกเราเต็มใจที่จะมอบ สนับสนุน สนับสนุนแทนน้ำใจที่โรงเรียนแห่งนี้เปิดอ้าแขนฮับเอาน้องธิดาลาว ว่าง่ายๆซะ ນະຄັບ ອ້າແຂນຮັບເອົາ ເປີດໂອກາດໃຫ້ນ້ອງທິດາລາວໄດ້ມາຮຽນທີ່ນີ້ນະຄັບ ເຮົາກໍເລີຍຫາວິທີທຳທີ່ມັນອາດຈະບໍ່ສົມເຫດສົມຜົນນະຄັບ ອາດຈະດູແລ້ວອາດຈະໄມ່ເໝາະສົມ ຫຼືວ່າດູແລ້ວອາດຈະເປັນຍັງໄງເຮົາໄມ່ຮູ້ນະຄັບ ແຕ່ທີ່ເຮົາຮູ້ກໍຄືຢາກຈະຕອບແທນນ້ຳໃຈທີ່ທາງໂຮງຮຽນໄດ້ມອບໃຫ້ກັບນ້ອງທິດາລາວນະຄັບ ວັນນີ້ເຮົາກໍເລີຍຈະມອບເປັນເງິນສົດເລີຍແລ້ວກັນນະຄັບ ເປັນເງິນສົດ ເປັນເງິນມາໄລ ເປັນມາໄລການສະແດງໜ້າເວທີ ເວລານ້ອງສະແດງ ນ້ອງອະໄລກໍເກັບລວບລວມເອົາໄວ້ນະຄັບ ເປັນຈຳນວນເງິນ 5,000 ບາດ ຈະໃຫ້ນ້ອງທິດາລາວເປັນຕົວແທນມອບໃຫ້ກັບທ່ານ ຜອ. ເພື່ອໃຫ້ທາງທ່ານ ຜອ ນຳໄປເປັນຄ່າໃຊ້ຈ່າຍໃນສື່ການຮຽນການສອນຂອງໂຮງຮຽນ ໃນໂຮງຮຽນເຮົານີ້ແຫຼະ ເຜື່ອໄດ້ທຳກິດຈະກຳອະໄລໃຫ້ກັບເດັກໆ ຄ່ະ. ຍົກຕັງຂຶ້ນ ຍົກຕັງຂຶ້ນ ມອບໃຫ້ທ່ານ ຜອ. ນີ້ຄືສິ່ງທີ່ດີງາມ ຄວາມຕັ້ງໃຈ ສະໜັບສະໜູນໃນການເປັນການສຶກສາຄ່ະ. ມາພີ່ນ້ອງ ດຽວເຮົາມາຕໍ່ກັນເນາະພີ່ນ້ອງເນາະ ຄືຫວ່າງກີ້ນີ້ຖ່າຍຄລິບໄປດີໆ ໄຟຟ້າບໍ່ມາພີ່ນ້ອງ ແບບນີ້ແຫຼະພີ່ນ້ອງ ຢູ່ທີ່ປະເທດລາວກໍຈະເປັນປະມານນີ້ເນາະພີ່ນ້ອງເນາະ ຄືປົກກະຕິນີ້ຈະເປັນຊ່ວງເວລາປະມານວັນອາທິດເນາະພີ່ນ້ອງເນາະ ທີ່ໄຟຟ້າບໍ່ມາ ໜ້າຈະເປັນຍ້ອນອາກາດ ເພາະວ່າອາກາດມື້ນີ້ຂ້ອນຂ້າງອາກາດຄຶ້ມເນາະພີ່ນ້ອງ ຝົນໜ້າຈະຕົກຫັ້ນແຫຼະເນາະພີ່ນ້ອງເນາະ ເຂົາເຈົ້າກໍເລີຍຕັດໄຟພີ່ນ້ອງ. ມາພີ່ນ້ອງ ດຽວເຮົາມາຕໍ່ກັນເລື່ອງຂອງທິດາລາວກັນຕໍ່ເນາະພີ່ນ້ອງເນາະ ຄືທາງພໍ່ຄູສີວິໄລເພິ່ນໄດ້ບອກຫັ້ນລະພີ່ນ້ອງ ວ່າເງິນຈຳນວນ 5,000 ບາດນີ້ ສຳລັບຄົນອື່ນນະ ໜ້າຈະໜ້ອຍເນາະພີ່ນ້ອງເນາະ ແຕ່ວ່າສຳລັບຄອບຄົວສີວິໄລ ຫຼືນ້ອງທິດາລາວນະ ເປັນເງິນຈຳນວນທີ່ຂ້ອນຂ້າງຫຼາຍເນາະພີ່ນ້ອງ ໂດຍສະເພາະທິດາລາວເນາະພີ່ນ້ອງ ນ້ອງກໍເປັນແຄ່ເດັກນ້ອຍຄົນໜຶ່ງເນາະພີ່ນ້ອງ ແຕ່ວ່ານ້ອງມີຄວາມຝັນ ມີຄວາມມຸ່ງໝາຍເນາະພີ່ນ້ອງເນາະ ຄືນ້ອງມີຄວາມຝັນຢາກມາຮ້ອງເພງຢູ່ທີ່ປະເທດໄທ ຢາກມາເປັນນັກຮ້ອງທີ່ມີຊື່ສຽງເນາະພີ່ນ້ອງ ແລ້ວກະນ້ອງເອງກະແບບວ່າຢາກຮຽນຄວບຄູ່ໄປນຳເນາະພີ່ນ້ອງ ນ້ອງກໍເລີຍຕັ້ງໃຈເກັບເງິນ ລວບລວມເງິນທີ່ນ້ອງນະໄດ້ມາຈາກມາໄລທີ່ທາງ FC ແຟນຄລັບໃຫ້ມາເນາະພີ່ນ້ອງ ນ້ອງຕັ້ງໃຈເກັບລວບລວມເພື່ອໃຊ້ໃນຍາມທີ່ຈຳເປັນເນາະພີ່ນ້ອງເນາະ ແລະຕອນນີ້ກໍຄືເປັນການສຶກສາ ກໍຄືເປັນສິ່ງທີ່ຈຳເປັນ ນ້ອງເລີຍເອົາເງິນກ້ອນນີ້ນະມາມອບໃຫ້ແກ່ໂຮງຮຽນເນາະພີ່ນ້ອງເນາະ ເຊິ່ງເປັນຕົວຢ່າງທີ່ດີໆໃຫ້ກັບເດັກນ້ອຍຫຼາຍຄົນເລີຍເນາະພີ່ນ້ອງເນາະ ແລະການສົມທົບທຶນໃນຄັ້ງນີ້ກໍເງິນຂອງນ້ອງເອງກໍ 5,000 ບາດເນາະພີ່ນ້ອງເນາະ ແລ້ວກໍມີທັງຄອບຄົວສີວິໄລ ແລ້ວກໍມີທັງຄູ ມີທັງ ຜອ ເນາະພີ່ນ້ອງເນາະ ພາກັນລວບລວມເງິນກັນ ສົມທົບເງິນກັນ ຄົນລະເລັກຄົນລະໜ້ອຍເນາະພີ່ນ້ອງເນາະ ລວມແລ້ວເປັນເງິນປະມານຈຳນວນເງິນ 6,000 ກວ່າບາດເນາະພີ່ນ້ອງເນາະ ຄືນ້ອງເອງເປັນຕົວຢ່າງໃນການຮ້ອງເພງ ໃນການສ້າງຝັນ ແລ້ວກະນ້ອງເອງກໍເປັນຕົວຢ່າງໃນການເກັບເງິນອີກເນາະພີ່ນ້ອງເນາະ ການທີ່ເຮົາໄດ້ເງິນມາຈາກ FC ແຟນຄລັບ ເຮົາບໍ່ຄວນເອົາໄປໃຊ້ສຸລຸສຸລ່າຍເນາະພີ່ນ້ອງເນາະ ນ້ອງລວບລວມເງິນ ນ້ອງເກັບເງິນເພື່ອມາໃຊ້ຍາມຈຳເປັນເນາະພີ່ນ້ອງເນາະ ນີ້ແຫຼະພີ່ນ້ອງ ອັນນີ້ກໍຄືຕົວຢ່າງທີ່ດີໆຂອງນ້ອງທິດາລາວທີ່ມີຕໍ່ເດັກນ້ອຍເນາະພີ່ນ້ອງເນາະ ແລະທາງພໍ່ຄູສີວິໄລກໍຄືພານ້ອງນະເອົາເງິນກ້ອນນີ້ນະ ໄປມອບໃຫ້ກັບໂຮງຮຽນເນາະພີ່ນ້ອງເນາະ ເຊິ່ງນ້ອງເອງກໍມອບໃຫ້ດ້ວຍຕົວເອງເນາະພີ່ນ້ອງເນາະ ນີ້ແຫຼະພີ່ນ້ອງ ພໍສາວຕຸກເຫັນຄລິບນີ້ແລ້ວ ສາວຕຸກກໍຮູ້ສຶກດີ ແລ້ວກໍຮູ້ສຶກຂອບຄຸນເນາະພີ່ນ້ອງ ທີ່ທາງໂຮງຮຽນນະເປີດໂອກາດໃຫ້ກັບເດັກນ້ອຍເນາະພີ່ນ້ອງເນາະ ຄືເປີດໂອກາດໃຫ້ກັບເດັກນ້ອຍລາວນະໄດ້ໄປຮຽນໄປສຶກສາເນາະພີ່ນ້ອງ ນ້ອງມີຄວາມຝັນຢາກເປັນນັກຮ້ອງ ແຕ່ວ່ານ້ອງເອງກໍຍັງບໍ່ຖິ້ມການຮຽນເນາະພີ່ນ້ອງເນາະ ແລະນີ້ກໍຄືເປັນສິ່ງທີ່ສະໜັບສະໜູນທີ່ດີຕໍ່ເດັກນ້ອຍເນາະພີ່ນ້ອງເນາະ ກໍຄືເພິ່ນວ່າແຫຼະພີ່ນ້ອງ ເດັກນ້ອຍໃນວັນນີ້ກໍຄືອະນາຄົດໃນວັນໜ້າເນາະພີ່ນ້ອງເນາະ ຕໍ່ໄປບໍ່ແນ່ ນ້ອງອາດຈະໄດ້ສ້າງຄຸນງາມຄວາມດີຕໍ່ປະເທດໄທ ຫຼືປະເທດລາວກໍເປັນໄປໄດ້ເນາະພີ່ນ້ອງເນາະ ແລະທາງພໍ່ຄູສີວິໄລກໍເປັນພໍ່ທີ່ແສນດີພີ່ນ້ອງ ບໍ່ໃຫ້ນ້ອງປະການຮຽນ ເຖິງຢາກເປັນນັກຮ້ອງ ແຕ່ວ່າຕ້ອງຮຽນຄວບຄູ່ກັນໄປເນາະພີ່ນ້ອງເນາະ ເຊິ່ງເປັນຕົວຢ່າງທີ່ດີໆໃຫ້ກັບເດັກນ້ອຍຫຼາຍຄົນເນາະພີ່ນ້ອງ ຢາກມີຄວາມຝັນມີໄດ້ ແຕ່ວ່າບໍ່ຖິ້ມການຮຽນເນາະພີ່ນ້ອງເນາະ ອັນນີ້ຄືຕົວຢ່າງທີ່ດີໆໃຫ້ກັບເດັກນ້ອຍຫຼາຍຄົນເລີຍເນາະພີ່ນ້ອງເນາະ. ໂອເຄພີ່ນ້ອງ ສຳລັບຄລິບນີ້ສາວຕຸກເອງກະຈະຂໍຈົບລົງເທົ່ານີ້ກ່ອນເດີ. ຝາກໃຫ້ພີ່ນ້ອງຊ່ວຍກົດໄລ ກົດແຊ ກົດຕິດຕາມໃຫ້ຊ່ອງສາວຕຸກ Channel ແດ່ເດີ. ສະບາຍດີ ສະຫວັດດີຄ່ະ.